ဆက်လက်ပြီးစီစဉ်ခုနှစ်ရာမိန့်ခွန်းပြောကြားပေးပါရန်ချင်းမျိုးသားတပ်ဦးစစ်ဦးစီးချုပ်ဗိုလ်မှူးချုပ်ငွေလိတ်ထောင်အားလေးစားစွာပန်ကြားအပ်ပါရရှင်။ ယနေ့2023မတ်လ10ရက်နေ့မှာကျင်းပခဲ့တဲ့ချင်းမျိုးသားတပ်မတော်ရဲ့အပတ်စဉ်90အခြေခံတင်တန်းတင်တန်းစင်ပွဲစီးပြအခမ်းအနားတက်ရောက်လာသည့်ဧည့်သည်တော်ကြီးများတပ်မတော်အရာရှိကြီးများအကြက်ကြီးအကြက်ငယ်တပ်သားများတင်တန်းဌာနမှတင်တန်းမှူးတင်တန်းရှာရှာမများနဲ့တင်တန်းသားများအားလုံးမင်္ဂလာပါလို့နှုတ်ခွန်းဆက်သပါတယ်ရဲဘော်တို့ဒီနေ့ဟာမိမိတို့ချင်းမျိုးသားတပ်ဦးချင်းမျိုးသားတပ်မတော်အပါအဝင်ချင်းမျိုးသားတရလုံးအတွက်ဒေါ်လာရင်းရှင်လွှဲရမှာအရေးကြီးတဲ့နေ့တစ်နေ့ဖြစ်ပါတယ်ချင်းမျိုးသားတပ်ဦးရဲ့နိုင်ငံရေးဦးဆောင်မှုနဲ့ချင်းမျိုးသားတပ်မတော်ဟာနှစ်ပေါင်း34နှစ်ကျော်ကြာရပ်တည်လာခဲ့ပြီးတပ်မတော်ရဲ့အခြေခံစစ်တမ်းဟာအပတ်စဉ်90တိုင်အောင်အောင်မြင်မြင်ပြီးမြောက်နိုင်ခဲ့တာဖြစ်ပါတယ်ရဲဘော်တို့အနေနဲ့ယခုတင်တန်းကာလမှာအခက်ခဲတွေများစွာကြုံတွေ့ခဲ့ရတဲ့တင်တန်းမှုတင်တန်းဆရာဆရာမများနဲ့တင်တန်းသားများအားလုံးအနေနဲ့တင်တန်းပြီးဆုံးတဲ့အထိလက်မလျှော့ပဲတင်တန်းပြီးမြောက်အောင်လေ့ကျင့်ပြီးမြောက်ခဲ့တဲ့အတွက်လေးစားဂုဏ်ယူကြောင်းပြောကြားလိုပါတယ်။ရှေ့လျှောက်တာဝန်ထမ်းဆောင်ရမှာလက်ရှိကြုံတွေ့ရတဲ့အခက်ခဲတွေထက်အဆအပေါင်းများစွာအခက်ခဲကြုံတွေ့ရမှာဖြစ်တဲ့အတွက်အဲ့ဒီအချိန်ကျရင်လည်းယခုလိုပဲအခက်ခဲအားလုံးကိုကိုယ်စွမ်းဉာဏ်စွမ်းရှိသလောက်ကြိုးစားကျော်ဖြတ်နိုင်ဖို့လိုအပ်ပါတယ်။ဒါမှသာကျွန်တော်တို့အားလုံးလိုချင်တဲ့ပန်းတိုင်ကိုရောက်နိုင်မှာဖြစ်ပါတယ်။ရဲဘော်တို့တပ်မတော်သားတယောက်အနေနဲ့အရေးအရေးကြီးဆုံးကအမိန့်နာခံမှုရှိကမ်းရှိမှုခံနိုင်ရည်ရှိမှုမျိုးချစ်စိတ်ဓာတ်ရှိမှုခံယူချက်ကောင်းမွန်မှုအဖွဲ့အစည်းပေါ်စိတ်ဓာတ်ရှိဖို့လိုအပ်ပါတယ်စီတန်းရှင်းမျက်နှာပြင်မှာဖြစ်စေနောက်တန်းမှာဖြစ်စေရုံးလုံးကမှာဖြစ်စေမိမိတာဝန်ကျရာနေရာမီသည့်နေရာမဆိုအထက်အရာရှိမှအမိန့်ကိုတတွဲတတိမ်လိုက်နာဖို့လိုအပ်ပါတယ်တင်တန်းတက်စဉ်တင်ယူထားတဲ့ပညာရပ်စာရာအားလုံးကိုမမေ့လျှော့ပဲအမဲလိုက်နာလေ့ကျင့်တင်ယူဖို့လည်းလိုပါတယ်ယခုတင်တန်းပြမြောက်ဒါဟာအခြေခံစစ်တင်တန်းတာဖြစ်ပါသေးတယ်ရဲဘော်တို့အနေနဲ့ဌာနဆိုင်ရာအသီးသီးနေရာအသီးသီးမှာတာဝန်ကျတဲ့အခါလက်တွေ့ဖြစ်စေလက်လှမ်းမီရာစာတွေ့ဖြစ်စေတင်ယူတတ်မြောက်ရှာများကိုမိမိကိုယ်တိုင်ကြိုးစားအားထုတ်ပြီးဆက်လက်တင်ယူရမှာဖြစ်ပါတယ်။ဒါမှသာမိမိတို့မျှော်မှန်းထားတဲ့အရည်အသွေးပြည့်မီတဲ့ချင်းမျိုးသားတပ်မတော်ကိုတည်ဆောက်နိုင်မှာဖြစ်ပါတယ်။ချင်းမျိုးသားတပ်မတော်ဟာချင်းလူမျိုးများအားလုံးရဲ့အမျိုးသားတပ်မတော်ဖြစ်တဲ့နဲ့အညီကြားရနေရာအသီးသီးတာဝန်ထမ်းဆောင်ရမှာမိမိကိုယ်ကျိုးတစ်ခုတည်းမကြည့်ပဲတမျိုးသားလုံးအတွက်တာဝန်ထမ်းဆောင်တာဖြစ်ကြောင်းအမေအမှတ်ရနေဖို့လိုပါတယ်မိမိတို့ဟာပြည်သူတပ်မတော်ဖြစ်တဲ့နဲ့အညီပြည်သူလူထုနဲ့ဆက်ဆံရမှာမိဘညီအကိုတားချင်းပမာလေးစားရင်းနှီးနှွေးထွေးစွာဆက်ဆံရလိုအပ်ပါတယ်တော့မှသာချင်းမျိုးသားတပ်မတော်ကိုပြည်သူလူထုမှလေးစားချစ်ခင်အားကိုးရတဲ့ရှိကမ်းရှိတဲ့တပ်မတော်တရားအဖြစ်ရပ်တည်နိုင်မှာဖြစ်ပါတယ်ရဲဘော်တို့ယနေ့အချိန်ဟာဆိုရင်စစ်အာဏာရှင်စနစ်အမြင့်ပြတ်ချေမှုန်းချေမှုန်းရဲ့အပြင်ချင်းမျိုးသားတပ်ရဲ့မျှော်လင့်ချက်ဖြစ်နေတဲ့ကိုပိုင်ပြထမ်းခွင့်ရရှိရေးအတွက်အရန်အရေးကြီးနေတဲ့အချိန်ဖြစ်ပါတယ်လက်ရှိရှင်နွှဲနေတဲ့ဒေါ်လာရေးတိုက်ပွဲအောင်မြင်နိုင်မှသာအားလုံးမျှော်မှန်းထားတဲ့ကိုပိုင်ပြထမ်းခွင့်ရရှိပြီးနောက်ချင်းပြည်ထောင်တည်ဆောက်ရေးကိုဆက်လက်ချီတက်နိုင်မှာဖြစ်ပါတယ်ဒါကြောင့်ချင်းမျိုးသားတပ်မတော်အနေနဲ့ချင်းလဲအတွင်းရှိနေမြေအားလုံးနဲ့ချင်းမျိုးသားမျိုးနွယ်စုအားလုံးကိုကာကွယ်ရှောင်ရှောက်တိုက်ပွဲဝင်နိုင်ဖို့ရာအတွက်အင်အားတောင့်တင်းဖို့ရဲဘော်တဦးချင်းစီတိုင်းမှာတာဝန်ရှိတယ်ဆိုတာလည်းမမေ့ဖို့လိုပါတယ်ဒီကနေ့တင်တန်းစင်းပြီးမြောက်တဲ့ရဲဘော်များအနေနဲ့ကြာရာကန္တနေရာအသီးသီးမှာ တာဝန်ထမ်းဆောင်ရမှာဖြစ်ပြီး တာဝန်ထမ်းဆောင်ရမှာလည်း မိမိအသက်ကို ပနာမမထားဘဲ ချင်းလက်နက် ချင်းလူမျိုးအားလုံးအတွက် တဦးချင်းစီအနေနဲ့ ရိုးရိုးချွန်ချွန် တာဝန်ထမ်းဆောင်ဖို့ လိုအပ်ပါတယ်။ နိဂုံးချုပ်အနေနဲ့ လက်ရှိစစ်ရေးအခြေအနေကို ကြည့်ခြင်းအားဖြင့် ကျွန်တော်တို့ရဲ့ရန်သူ စစ်ကောင်စီအနေနဲ့ တရက်ပြီးတရက် တာလွန်ငါအဆမတန် သုံးတာကို တွေ့ရပါတယ်။ ဒါကြောင့် စစ်ရေးအရှိန်ဟာ ဒီထက်မက ပိုမိုပြင်းထန်လာမှာ ဖြစ်ပါတယ်။ ဒါကြောင့် မိမိတို့အနေနဲ့လည်း စိတ်ဓာတ်ရိက္ခာ လက်နက်ပေါင်းစုံ ကြိုတင်ပြင်ဆင်ထားဖို့ လိုအပ်ပါတယ်။ ရန်သူစစ်တပ်ဘက်က မျှော်မှန်းအင်အားကြီးမားပါစေ ပြည်သူလူထုတရပ်လုံးရဲ့ အင်အားနဲ့ တော်လှန်ရေးလုပ်ဆောင်နေသူအားလုံးက စည်းစည်းလုံးလုံး တိုက်ခိုက်နေကြဖို့ပဲ လိုအပ်ပါတယ်။ တဦးချင်းစီတိုင်းက စည်းစည်းလုံးလုံးနဲ့ အယူကျယ်ကျယ် အရင်ခန့်ခန့် တိုက်ခိုက်ပါက ကျွန်တော်တို့ရဲ့ရန်သူကို မုတ်ချအနိုင်ယူမှာ ဖြစ်ပါတယ်။ ဒါမှသာ စစ်ကောင်စီကို အမြစ်ပြတ်ချေမှုန်းပြီး မိမိတို့ရဲ့ပန်းတိုင်ဖြစ်တဲ့ ချင်းပြည်ထောင်တည်ဆောက်ရေးနဲ့ တတိုင်းပြည်လုံးရဲ့ရည်မှန်းချက်ဖြစ်နေတဲ့ စစ်မှန်တဲ့ဒီမိုကရေစီပြည်ထောင်စုတည်ဆောက်နိုင်မှာဖြစ်တယ်လို့ ပြောကြားရင်း နိဂုံးချုပ်ပါတယ်။